ດີມາບອກອີກແລ້ວພີ່ນ້ອງ. ຂ່າວດີເລື່ອງຄາເฟ่ຜູ້ໃຫຍ່ບ້ານຟິນແລນ ສາຂາຂອນແກ່ນເດີ. ຕອນນີ້ເພິ່ນໄດ້ເຊັນມອບອຳນາດໃຫ້ນ້ອງໂກກີໄປເປັນທີ່ລຽບຮ້ອຍແລ້ວ. ກະຊິເຫຼືອຄາເฟ่ສາຂາອຸດອນຢ່າງດຽວທີ່ເປັນຂອງເພິ່ນເດີ. ສຳລັບໃນສ່ວນຄາເฟ่ເດ້ພີ່ນ້ອງ, ແຕ່ເລື່ອງອື່ນນີ້ມັນເປັນຂອງເພິ່ນຢູ່. ຫາກແຕ່ວ່າເພິ່ນນະມາແບ່ງສ່ວນຮັບຜິດຊອບສາຂາຂອນແກ່ນ ເປັນຄາເฟ่ສາຂາຂອນແກ່ນ ຊຶ່ງເປັນຫຸ້ນສ່ວນກັບບອດໂນດນະ ຍົກໃຫ້ນ້ອງໂກກີແລ້ວ. ເພິ່ນຊິບໍ່ມີສ່ວນກ່ຽວຂ້ອງໃນຫັ້ນ, ພຽງແຕ່ວ່າເພິ່ນຊິຊ່ອຍໃນເລື່ອງການໂຄສະນາ, ການໃຫ້ຄຳປຶກສາໃນຫຼາຍໆເລື່ອງຫຼາຍໆຢ່າງ, ເພິ່ນກະຍັງຊ່ອຍຢູ່ຄືເກົ່າ. ແຕ່ວ່ານ້ອງໂກກີນັ້ນກະຍັງໄດ້ຮັບເງິນເດືອນຈາກເພິ່ນ ແລ້ວກະດູແລງານໃຫ້ເພິ່ນນຳ, ເພິ່ນວ່າຈັ່ງຊີ້ເດ້ພີ່ນ້ອງ. ແຕ່ວ່າຄາເฟ่ສາຂາຂອນແກ່ນນັ້ນຍົກໃຫ້ເປັນຂອງນ້ອງໂກກີເປັນທີ່ລຽບຮ້ອຍແລ້ວ. ແຕ່ວ່າຄາເฟ่ສາຂາຂອນແກ່ນນີ້ ມັນຊິມີຫຸ້ນສ່ວນກັບບອດໂນດ, ເພິ່ນວ່າຈັ່ງຊີ້ເດ້. ເພິ່ນແຈ້ງໃຫ້ຟັງ, ເພິ່ນເຄລຍໃຫ້ຟັງເນາະ. ຈັ່ງແມ່ນເພິ່ນດີຫຼາຍເນາະ, ເປັນອ້າຍທີ່ວາງແຜນໃຫ້ຄົນລອບຂ້າງ. ແຕ່ສຳລັບນ້ອງນ້ຳຕານນີ້ ເພິ່ນວ່າໃຫ້ນ້ອງນ້ຳຕານນີ້ໃຫຍ່ ຮູ້ຈັກໄດ້ຮັບຄວາມຮັບຜິດ ໃຫ້ມີຄວາມຮັບຜິດຊອບມາກຂຶ້ນກວ່ານີ້ກ່ອນ. ເພິ່ນວາງແຜນໃຫ້ນ້ອງໆເພິ່ນເບິດສູ່ຄູ່ສູ່ຄົນພີ່ນ້ອງ, ບໍ່ຕ້ອງຫ່ວງ. ແມ້ກະທັ່ງຄົນລອບຂ້າງເພິ່ນນີ້ ເພິ່ນກະຊິຄອຍແຈງໆໆໄປ. ຊີ້ລະຄົນດີ. ລວຍແລ້ວບໍ່ລວຍແຕ່ຜູ້ດຽວພີ່ນ້ອງ, ຮູ້ຈັກແບ່ງປັນໃຫ້ພີ່ໃຫ້ນ້ອງ. ໂອ້ຍ ຮູ້ຈັກວາງແຜນອະນາຄົດໃຫ້ຄົນລອບຂ້າງໄດ້ຢູ່ດີມີສຸກ, ບໍ່ຫວງເງິນຫວງທອງ, ບໍ່ຫວງລາຍໄດ້ເນາະພີ່ນ້ອງເນາະ. ຄັນເພິ່ນຊິຫວງຈັ່ງໃດ, ຂະໜາດຄລິບເພິ່ນ ຫຼືວ່າອີ່ຫຍັງຂອງເພິ່ນຈັ່ງຊີ້ ເພິ່ນຍັງບອກ FC ຫຼືບຸກຄົນທຳມະດາ. ເພິ່ນຫ່ວງໄປໝົດ ແມ້ກະທັ່ງຄົນທຳມະດາເດ້ພີ່ນ້ອງ. ເພິ່ນໃຈບຸນໃຈກຸສົນສ່ຳໃດ, ເພິ່ນໃຫ້ເອົາຄລິບ ຫຼືວິດີໂອຂອງເພິ່ນນີ້ໄປເຮັດລາຍໄດ້. ຖາມວ່າເພິ່ນເສຍຜົນປະໂຫຍດບໍ່? ເພິ່ນບໍ່ໄດ້ເສຍຜົນປະໂຫຍດອີ່ຫຍັງເດ້ພີ່ນ້ອງ, ເພິ່ນມີແຕ່ໄດ້ກັບໄດ້. ການທີ່ຄົນເອົາຄລິບຂອງລາວນີ້ໄປເວົ້າ ໄປໂຄສະນາ ໄປຫຍັງ ມັນແຮ່ງຊິແຕກຂະແໜງອອກໄປເຍອະແຍະ, ມັນເປັນການຕະຫຼາດອີກແບບໜຶ່ງນະພີ່ນ້ອງ. ເພິ່ນນີ້ສະຫຼາດນະ ແລ້ວກໍໃຈບຸນໃຈກຸສົນ. ແບບນີ້ລະພີ່ນ້ອງຊິບໍ່ໃຫ້ການສະໜັບສະໜູນເພິ່ນໄດ້ຈັ່ງໃດເນາະ? ໃນເມື່ອເພິ່ນກໍຍື່ນໂອກາດມາໃຫ້ທຸກໆຄົນ ຊ່ອຍເສີມ ຊ່ອຍສະໜັບສະໜູນເພິ່ນ ໃຫ້ລ່ຳໃຫ້ລວຍ, ເພິ່ນຊິໄດ້ແບ່ງກະຈາຍລາຍໄດ້ໄປໃຫ້ທຸກໆຄົນ. ເພິ່ນນະວ່າຢາກຊ່ອຍໃຫ້ທຸກໆຄົນມີລາຍໄດ້, ຂໍໃຫ້ແຕ່ວ່າມີຄວາມຂະຫຍັນໃນຕົວໃນຕົນສ່ຳນັ້ນລະ, ເພິ່ນເປີດໂອກາດໃຫ້ສູ່ຄູ່ສູ່ຄົນ. ຂໍໃຫ້ແຕ່ວ່າໃຫ້ຊ່ອຍຕົວເອງບ້າງ, ບໍ່ແມ່ນວ່າຊິໃຫ້ແຕ່ເພິ່ນຍື່ນໃຫ້ ຍື່ນໃຫ້, ຈັ່ງຊີ້ມັນກໍບໍ່ແມ່ນເດ້ເນາະພີ່ນ້ອງ. ເພິ່ນຄິດຖືກເດ້, ພຽງແຕ່ວ່າເພິ່ນຕ້ອງການເປີດທາງໃຫ້ທຸກຄົນໄດ້ມີລາຍໄດ້. ນີ້ລະຄົນບຸນພີ່ນ້ອງ, ເບິ່ງໄວ້ໂລດ, ດູໄວ້ໂລດ, ເປັນຕົວຢ່າງ. ຄົນບຸນລວຍລະຮູ້ຈັກແບ່ງປັນ, ຮູ້ຈັກໃຫ້, ກະແຮ່ງຊິລ່ຳຊິລວຍຂຶ້ນເລື້ອຍໆ ເລື້ອຍໆ. ສຳລັບມື້ນີ້ມາຟັງເພິ່ນເບິ່ງວ່າເພິ່ນເວົ້າຈັ່ງໃດກ່ຽວກັບຄາເฟ่ຂອງເພິ່ນສາຂາຂອນແກ່ນ. ເຮົາໄປຟັງນຳກັນວ່າເພິ່ນເວົ້າຈັ່ງໃດ, ເຮັດຈັ່ງໃດ, ອີ່ຫຍັງຈັ່ງໃດ, ເພິ່ນຕົກລົງ, ເພິ່ນເຄລຍຈັ່ງໃດ. ເພິ່ນເກັບທຸກລາຍລະອຽດ, ທຸກຫຼັກຖານໄວ້ເບິດ, ບໍ່ວ່າໃນອະນາຄົດຊິມີຫຍັງເກີດຂຶ້ນ, ມັນກໍຊິເປັນຫຼັກຖານຂອງເພິ່ນ. ນີ້ລະວິທີການຂອງຄົນທຳ, ຄົນສະຫຼາດທຳ. ທຸກຢ່າງມັນຈະຕ້ອງມີເຫດແລະຜົນ, ມັນຈະຕ້ອງມີຫຼັກຖານໄວ້ດູ. ເພາະວ່າຖ້າເກີດອະນາຄົດຂ້າງໜ້າ ເຮົາບໍ່ຮູ້ວ່າເຮົາເຮັດຫຍັງໄວ້ແດ່, ເຮົາຊິໄດ້ຍ້ອນກັບຄືນມາເບິ່ງອະເນາະ ວ່າມັນຄືອີ່ຫຍັງອີ່ຫຍັງ. ເພາະສະນັ້ນທຸກໆຄົນກໍຈະເວົ້າເພິ່ນບໍ່ໄດ້ວ່າບໍ່ຊ່ອຍພີ່ຊ່ອຍນ້ອງ, ລວຍແລ້ວກໍບໍ່ຊ່ອຍຄົນນັ້ນຄົນນີ້. ເພິ່ນມີຫຼັກຖານເບິດເດ້, ເພິ່ນໃຫ້ທຸກຄົນ, ໃຫ້ໂດຍໃຈ, ໃຫ້ແບບບໍ່ຕ້ອງຄິດອີ່ຫຍັງ, ໃຫ້ແບບບໍ່ຕ້ອງການຫວັງຜົນອີ່ຫຍັງ. ບໍ່ວ່າຊິເປັນອະດີດເມຍ ລູກເຕົ້າ ຫຼືວ່າພີ່ນ້ອງເມຍ ຫຼືວ່າຈັ່ງໃດກໍຊ່າງ, ເພິ່ນໃຫ້, ເພິ່ນເປັນຜູ້ໃຫ້ທີ່ຍິ່ງໃຫຍ່ອີ່ຫຼີພີ່ນ້ອງ. ມາຊ່ອຍກັນສະໜັບສະໜູນ, ມາເບິ່ງຄລິບຂອງລາວ. ເຮົາເຮັດຫຍັງບໍ່ໄດ້ ເຮົາກໍແຄ່ເບິ່ງຄລິບໃຫ້ລາວ ຊ່ອຍເປັນກຳລັງໃຈໃຫ້ລາວເນາະ ພີ່ນ້ອງເນາະ. ເພາະວ່າເຮົາບໍ່ໄດ້ມີເງິນຫຼາຍຄືເພິ່ນເນາະ, ຜູ້ເພິ່ນໄດ້ມີເງິນຫຼາຍ ເພິ່ນກໍມີແມ່ໆເພິ່ນຊັບພອດຂອງເພິ່ນຢູ່ແລ້ວ ບໍ່ຕ້ອງຫ່ວງ. ແຕ່ເຮົາເປັນລາຍຍ່ອຍ ເຮົາກໍຊ່ອຍເບິ່ງ ເຮົາຊ່ອຍຫຍັງບໍ່ໄດ້ ເຮົາກໍຊ່ອຍເບິ່ງຄລິບເບິ່ງຫຍັງຂອງເພິ່ນ ຊ່ອຍສະໜັບສະໜູນ ຊ່ອຍເຊຍ ຊ່ອຍຫຍັງເພິ່ນໄປນີ້ລະເນາະ ພີ່ນ້ອງເນາະ. ມາເບິ່ງຄລິບຜູ້ໃຫຍ່ບ້ານຟິນແລນໄປນຳກັນເນາະ ພີ່ນ້ອງເນາະ, ແລ້ວກໍຈົບໄປດ້ວຍຄລິບຂອງຜູ້ໃຫຍ່ບ້ານຟິນແລນເດີຈ້າເດີ. ບາຍບາຍ. ສາຂານີ້ນະ ຍົກໃຫ້ນ້ອງໂກກິເລີຍ ກຳໄລອະໄລກໍໃຫ້ນ້ອງໂກກິໝົດເລີຍ ຂ້ອຍບໍ່ໄດ້ເອົາເດ້. ສະຫວັດດີຄັບ ສາຂາອຸດອນນະ ສາຂາອຸດອນນະ ຜົມຍັງດູແລເໝືອນເດີມ ແຕ່ສາຂາເນີ້ຍ ຜົມໃຫ້ນ້ອງຜົມ ຄືມັນເປັນ ຜົມທຳການຕະຫຼາດໃຫ້ ໂຄສະນາໃຫ້ ແຕ່ກຳໄລທຸກຢ່າງກໍ ຂອບຄຸນນະຄັບ ກຳໄລທຸກຢ່າງກໍໃຫ້ນ້ອງໄປໝົດເລີຍ. ປັນຜົນເດືອນແລກແສນ ສອງສາມແສນກໍໃຫ້ນາງເລີຍ ສັນກໍບໍ່ໄດ້ເອົາ ໃຫ້ນ້ອງເລີຍ ມັນຈະໄດ້ມີກຳລັງໃຈໃນການທຳງານ. ສາຂານີ້ຄືປັນຜົນກຳໄລຕ່າງໆ ໃຫ້ນ້ອງໂກກິໝົດເລີຍ ເພາະວ່າ ໂອເຄ ຢ່າງນ້ອຍກໍໃຫ້ນ້ອງໄດ້ມີເປັນກ້ອນເປັນກຳ ນ້ອງກໍເປັນພະນັກງານເງິນເດືອນ ນ້ອງເປັນພະນັກງານເງິນເດືອນຂອງບອສດ້ວຍ ແລ້ວນ້ອງກໍບໍລິຫານສາຂານີ້ດ້ວຍນະຄັບ ສາຂານີ້ ພີ່ຊາຍກໍມີໜ້າທີ່ໂປຣໂມດໃຫ້ຢ່າງດຽວ ໂຄສະນາໃຫ້ ເງິນກໍຮັບໄປເຕັມໆເລີຍ. ກະໃຫ້ນາງໄປເຕັມໆເລີຍ ກໍແບ່ງໃຫ້ນາງ ໂຕນີ້ ໂຕນີ້ແບ່ງໃຫ້ ໂດຍທີ່ເປັນຟິນແລນຄາເຟສາຂາຂອນແກ່ນ ບອສບີກໍມາຕະຫຼອດ ມາໄລຟ໌ສົດອະໄລຕະຫຼອດ ບອສໂນດ ອັນນີ້ຈະເປັນຫຸ້ນສ່ວນກັບບອສໂນດ ຈະເປັນຫຸ້ນສ່ວນກັບບອສໂນດ ຫຸ້ນສ່ວນຢູ່ໃນໂຮງບານໂຕນີ້ ຢູ່ໃນສາຂາໂຮງບານ. ເພາະຄົນອາດຈະຖາມຫັ້ນນະ ເພາະຕອນນີ້ຄືມອບໃຫ້ນ້ອງແລ້ວ ຖ້າເປັນກຳໄລ ປັນຜົນກຳໄລ ເດືອນແລກມັນປັນກັນບໍ່ໄດ້ຄົນລະແສນພຸ້ນຕິ ໄປປັນຜົນກຳໄລເດືອນແລກໜ້າຈະຄົນລະເປັນແສນຢູ່ ແຕ່ບໍ່ຮູ້ເຂົາປັນກັນຫຼືຍັງ ຕ້ອງລໍສະຫຼຸບ. ແຕ່ສາຂານີ້ພີ່ຊາຍມອບໃຫ້ເລີຍ ແລ້ວກໍດູແລເອົາເລີຍ ບໍລິຫານຈັດການ ເຂົາຈະໄດ້ມີແພຊຊັນໃນການໃຊ້ຊີວິດ ແພຊຊັນໃນການທຳງານ ສ່ວນເຮົາມັນ ອັນໄຫນມັນເລັກໆນ້ອຍໆ ເຮົາມອບໃຫ້ຢູ່ແລ້ວ ນ້ອງເຮົາແຕ່ລະຄົນນະ ນ້ອງແຕ່ລະຄົນນີ້ວາງແຜນໄວ້ໝົດແລ້ວ ວັນນີ້ຄາເຟຂີ້ກາກແລ້ວ ເຮັດໃຫ້ສາຂາແລ້ວ ສາຂານີ້ໃຫ້ນ້ອງ ນີ້ສາຂານີ້ໃຫ້ນ້ອງ ນີ້ ຢາກເຮັດ ຢາກໄດ້ຫຼາຍກໍເຮັດຫຼາຍ ຢາກໄດ້ກຳໄລຫຼາຍກໍຕ້ອງຂະຫຍັນມາກຂຶ້ນ ກໍຕ້ອງຫາທາງເຮັດໃຫ້ໄດ້ ປູທາງໄວ້ໃຫ້ເບິດແລ້ວ ປູໄວ້ໃຫ້ເບິດທຸກຢ່າງແລ້ວ ບໍ່ວ່າຈະເປັນຄົນຮູ້ຈັກກໍຮູ້ຈັກແລ້ວ ລູກຄ້າກໍມີແລ້ວ ນັ່ງເອົາແຕ່ ເກັບແຕ່ເງິນນະ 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 ເກັບ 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 ເກັບເອົາເລີຍ. ເສີມແຮງຄັບແບບນີ້ ເຂົາຈະໄດ້ມີກຳລັງແຮງໃຈໃນການທຳງານ. ພີ່ຊາຍເຂົ້າມາເຖິງຂະໜາດນີ້ແລ້ວ ປັນໃຫ້ເລີຍ. ຄັນຜູ້ອື່ນເຂົາຊິໃຫ້ເນາະ ກຳໄລເດືອນລະແສນ ແລ້ວກໍໃຫ້ໄປເລີຍ ໄປທຳເອົາ ສ້າງເອົາ. ແຕ່ວ່ານ້ອງກໍຍັງດູແລຟິນຄລັບດ້ວຍ ຟິນຄລັບກໍຍັງເປັນຂອງພີ່ຊາຍ 100% ເໝືອນເດີມ. ຟິນຄລັບໄມ່ໄດ້ຫຸ້ນກັບໃຄ ຟິນຄລັບທຳເອງຄົນດຽວ ບອສບິກອະ. ແຕ່ວ່າໂກກິເປັນຄົນດູແລເລື່ອງເງິນໃຫ້ ນ້ຳຕານເປັນຄົນດູແລລະບົບແຄຊເຊຍ ນ້ຳຕານ. ດຽວນ້ຳຕານໂຕຂຶ້ນອີກສັກນິດກໍ ນັ້ນນີ້ໂນ່ນນີ້ນັ້ນ ກໍແບ່ງສັນປັນສ່ວນກັນໄປພີ່ນ້ອງ. ເຖິງສະໜາມບິນແລ້ວນະຄັບ ຂໍອະນຸຍາດປິດໄລຟ໌ສົດກ່ອນນະພີ່ນ້ອງເດີ. ຂໍອະນຸຍາດປິດໄລຟ໌ສົດກ່ອນ ດຽວຈະໄປຂຶ້ນເຄື່ອງບິນໄປກຸງເທບ. ມື້ນີ້ມີໄລຟ໌ສົດ